ཡ་ཇུ་ལེ། ཏེ་ནེ་ཚང་མ་ལ་ཇུ་ཉམ་པོ། ཏེ་ནེ་དེ་རིང་ཀ་བོ་ཁྱེར་ཏེ་ན་སྐུ་མདུན་རྒྱལ་བ་ཡིད་བཞིན་ནོར་བུ་ཏེ་ནེ་ང་དང་གླེ་ཇོ་བོའི་གཙུག་ལག་ཁང་ཏེ་ནེ་ང་དང་མང་ཨ་ཟུག་གོ་སོ་མ་མཛད་ཅེས་སི་གསར་བཞེངས་ཏེ་ནེ་མང་དོ་ཨ་ཟུག་གོ་བོ་ར་སྐུ་མདུན་ཡིད་བཞིན་ནོར་བུ་ཏེ་ནེ་ཕེབས་པ་མཛད་དེ་ནོག། སྐྱོད་པ་ཏེ་སྐབས་པ་སྐུ་མདུན་ནེ་ཏེ་ནེ་བཀའ་སློབ་ཅི་གསུངས་ཏེ་བོ་ང་དང་སྙིང་བསྡུས་ཤིག་ཚུ་ཡོད་སེ་ཞུ་འཇུ། སྐྱོད་པ་ས་ན་སྐུ་མདུན་ནེ་ཏེ་བོ་གསུངས་མཛད་ད་རག། ཏེ་ནེ་དེ་རིང་ཉིན་ཞིག་ད་ཡི་ཀ་ང་དང་སྔར་མེད་ཏེ་ནེ་ཇོ་ཁང་རྙིང་པ་བོ་ཏེ་ནེ་ཞིག་རལ་དུ་སོང་ཏེ་ཟུག་སོང་སྟེ་ད་ང་དང་དེ་རིང་ཉིན་ཞིག་འོ་ནེ་ཡི་ཀ་སོ་མ་བཞེངས་ཅེས་སི་གསར་བཞེངས་ཅིག་ག་ཟུག་ཞིག་མཛད་དེ་ཡོད་དེ་ནོག། ཏེ་བོ་རྒྱལ་ལ་ནོག་ཀ་བོ་ཁྱེར་ཏེ་ན་རྐྱེན་ངན་གྲོགས་སུ་ཤར་བ་ཟེར་ཁན་བོ་ཏེ་ཟུག་ཞིག་སོང་སྟེ་ནོག་གསུངས་རག། སྐྱོད་པ་ས་ན་ང་རང་ཙོགས་ཤིག་ཨིན་ན་བོད་གངས་ཅན་ནི་ལྗོངས་པ་ཏེ་ནེ་སྐྱེས་སེ་རྒྱལ་བ་རིམ་བྱོན་ནེ་ཏེ་ནེ་མཚན་ནི་ཀ་སླེབས་ཏེ་ཏེ་ཟུག་ཨ་ཟུག་མཚན་ནི་ཀ་སླེབས་ཏེ་ཨ་ཟུག་ཨིན་ནོག། སྐྱོད་པ་ས་ཏེ་ནེ་རིམ་པས་ཅོས་སེ་ང་རང་ཨིན་ན་ད་འོ་ད་བོད་ལ་རྐྱེན་ངན་ཏེ་ཟུག་ཡོང་སེ་ནོག། སྐྱོད་པ་ས་ན་ཏེ་རྐྱེན་ངན་བོ་ཁྱེར་ཏེ་ན་གྲོགས་སུ་ཤར་ཁན་ཙོགས་ཤིག་ཡང་སོང་སྟེ་ནོག་གསུངས་རག། ཀ་བོ་ཁྱེར་ཏེ་ན་ང་རང་ཨིན་ན་ཏེ་རྐྱེན་ངན་གྲོགས་སུ་ཤར་ཁན་ཙོགས་ཤིག་ན་ཀ་བོ་ཁྱེར་ཏེ་ན་རྒྱ་གར་ནང་པའི་གནས་བདེན་པའི་རང་སངས་རྒྱས་བཅོམ་ལྡན་འདས་མངོན་པར་རྫོགས་པ་སངས་རྒྱས་ས་དང་ཏེ་ནེ་འོ་ད་ཆོས་འཁོར་བསྐོར་རེ་གནས་ཀ་བོ་ཁྱེར་ཏེ་ན་མགོན་པོ་ཀླུ་སྒྲུབ་ཡབ་སྲས་དང་བཅས་པ་ཏེ་ནེ་བཞུགས་ཏེ་ཏེ་ནེ་སངས་རྒྱས་ཀྱི་བསྟན་པ་ཏེ་ནེ་དར་སའི་ཡུལ་ཏེ་ཙོགས་སེ་ཏེ་ནེ་བསྟན་པའི་བྱ་བ་རྒྱ་ཆེན་མོ་སྒྲུབ་སའི་ཏེ་ནེ་ཡུལ་ཅིག་ཨིན་ན་ཏེ་ནེ་རྐྱེན་ངན་གྲོགས་སུ་ཤར་ཁན་ཙོགས་ཤིག་སོང་སྟེ་ང་རང་སླེབས་ཏེ་ནོག་གསུངས་རག། སྐྱོད་པ་ང་རང་ཨིན་ན་བོད་ལ་ཏེ་ནེ་འདུག་པའི་སྐབས་པ་ཏེ་ནེ་ཆུན་ནེ་ཕར་ལ་ཏེ་ནེ་ནང་པའི་ཆོས་སི་ཐོག་ཁ་སློབ་སྦྱོང་ཅོས་སེ་ཀ་བོ་ཁྱེར་ཏེ་ན་འོ་ད་ཚད་མ་དང་ཅི་ཚང་མའི་ཐོག་ཁ་སློབ་ཚད་མ་དང་དབུ་མ་ཕར་ཕྱིན་འོ་ན་སློབ་སྦྱོང་ཅོས་མ་ཚད་ཡོངས་འཛིན་རྣམ་པའི་སྐུ་དྲིན་ལ་ཏེ་ནེ་ལམ་རིམ་སློབ་སྦྱོང་ལམ་རིམ་ཏེ་ནེ་བློ་སྦྱོང་ལ་སོགས་པ་དེ་དག་ཐམས་ཅད་ལ་སློབ་སྦྱོང་ཅོས་སེ་གང་ཐུབ་ཅི་ཐུབ་པའི་ཨ་ཟུག་ཅོས་སེ་ན་ཏེ་ཟུག་ཅོ་ཅེས་སི་སྐབས་ཤིག་འདུག། ཏེ་སྟིང་ནེ་ཁོ་རིམ་པས་ཅོ་ཅིག་དང་ཁོ་ད་ཅི་ཞུ་ཁན་ཙོགས་རྐྱེན་ངན་ཅིག་བྱུང་སེ་ཏེ་ནེ་ང་ཁོ་རྒྱ་གར་ལ་ཡོང་དགོས་ཏེ་ནོག། ཏེ་སྐབས་པ་ཏེ་ནེ་མ་ནེ་ཨ་ཟུག་ཡོང་ཅིག་དང་ཏེ་ནེ་ཆུ་ཆེན་མོ་ཞིག་འདུག། ཏེ་ཨ་བོ་ཆུ་ནེ་རི་ཞིག་འདུག་སོང་། ཏེ་རིའི་ཀ་ནེ་ཨི་ཟུག་ད་ཏེ་ནེ་ཨ་ཟུག་ཁོང་ཁྲིད་ཁན་ད་ཞབས་ཞུ་ནེ་ཏེ་བོ་ད་ཨི་ཀ་ནེ་ཨི་ཟུག་ད་ཉེ་རང་ཨ་ཟུག་ད་ཕི་མིག་ལོག་སེ་གཟིགས་ན་ཏེ་ནེ་ལྷ་ས་མཇལ་ལ་ནོག། ཨི་ཀ་ནེ་ད་ཨི་སྟིང་ནེ་ཏེ་ནེ་ད་ལྷ་ས་དང་ཏེ་མཇལ་ཅེས་མེད་ཀྱག་མོལ་ལ་རག། སྐྱོད་པ་ས་ན་ཏེ་སྐབས་པ་ངས་ཏེ་ཀ་ནེ་ཨི་ཟུག་ད་ལྟ་སེ་ལྷ་ས་ལྟ་སེ་ན་ཏེ་ནེ་ངས་ཏེ་པོ་ཏ་ལ་ད་ཇོ་བོ་ཨ་ཟུག་གོ་ཇོ་ཁང་ད་ཏེ་ཟུག་གི་ཏེ་ནོག། ཏེ་འོ་ན་ལྟ་སེ་ན་སྨོན་ལམ་རྒྱབ་པིན་སོང་རག། སྐྱོད་པ་ས་ན་སྐྱོད་པ་ས་ན་འུ་ཟུག་ཞིག་ཨིན་ནོག་སོང་རག། སྐྱོད་པ་ང་དང་འཛམ་བུ་གླིང་ན་ཏེ་ནེ་མི་མ་མང་པོ་དང་དེ་རེ་ང་དང་ནང་པའི་ཆོས་ས་ཏེ་ནེ་སློབ་སྦྱོང་ཅོ་ཁན་དང་ནང་པའི་ཆོས་སི་ཐོག་ཁ་དོ་སྣང་ཅོ་ཁན་མ་མང་པོ་ང་དང་འཛམ་བུ་གླིང་ན་ཡོད་དེ་ནོག། སྐྱོད་པ་ས་ན་ཀ་བོ་ཁྱེར་ཏེ་ན་ཕྱི་རྒྱལ་ཁག་ནུབ་ཕྱོགས་རྒྱལ་ཁབ་མང་པོ་ནང་པའི་ཆོས་པོ་དར་རིན་ཅིག་དང་ཡོད་དེ་ནོག། ཏེ་དར་ཤེས་པོ་ཀ་བོ་ཁྱེར་ཏེ་ན་བཤད་སྒྲུབ་གཉིས་ཀྱི་ཐོག་ནེ་སློབ་སྦྱོང་ཅོ་ཅེས་དང་གྲུབ་པའི་ཐོག་ནེ་ཞུས་སེ་ནོག། བཤད་སྒྲུབ་གཉིས་སི་ཐོག་ནེ་དོ་སྣང་ཅོ་ཁན་དང་བཤད་སྒྲུབ་གཉིས་སི་ཐོག་ནེ་ནང་པའི་ཆོས་སི་ཐོག་ཁ་སྦྱང་ཁན་ཏེ་ཟུག་མ་མང་པོ་ཡོད་དེ་ནོག་གསུངས་རག། སྐྱོད་པ་ས་ན་ང་རང་ངོས་ནེ་བཤད་ན་ཏེ་ནེ་ཁོ་ཧམ་པ་ཙོགས་ཤིག་ཅོས་ཏེ་ད་ངས་བཤད་དེ་མན་ད་ད་ཁོ་བཤད་ན་འགྲིག་དེ་ནོག་གསུངས་རག། ངས་ཧམ་པ་ཅང་མན་སོང་། ཀ་བོ་ཁྱེར་ཏེ་ན་ད་ཅི་ཞུ་ཁན་ཙོགས་ས་ང་རང་ཨིན་ན་རྒྱལ་བ་རིམ་བྱོན་ནེ་མཚན་ནི་ཀ་སླེབས་སེ་བསྟན་པའི་བྱ་བ་སངས་རྒྱས་ཀྱི་བསྟན་པའི་བྱ་བ་ཞབས་ཕྱི་ཏེ་ནེ་བན་ཅིག་བསྒྲུབས་ཏེ་ཡོད། གང་ཐུབ་ཅི་ཐུབ་པའི་ངས་མ་ནེ་ཨ་ཟུག་གོ་བསྒྲུབས་ཏེ་ཡོད། གང་ཙམ་ཐུབ་ཅི་ཐུབ་དག་ས་ཚུགས་པ་ངས་ཨ་ཟུག་གོ་བསྒྲུབས་པིན་སོང་རག། ཀ་བོ་ཁྱེར་ཏེ་ན་ད་ཅི་ཞུ་ཁན་ཙོགས་ས་ང་རང་གོ་མ་སྐྱེས་ས་བོ་ཁོ་བོད་ཨ་མདོ་སྐྱེས་སེ་ནོག། ཏེ་ནེ་ང་ཆུན་ཙ་ནེ་ཟུག་པོ་ཁྱེར་ཏེ་ན་བོད་ལྷ་ས་ཟུག་ཅོས་སེ་ནོག། ཏེ་ནེ་ད་ཅི་ཞུ་ཁན་ཙོགས་ས་སློབ་སྦྱོང་ཅོས་སེ་ཏེ་ནེ་རྒྱལ་བའི་མཚན་ཐོག་ནེ་རྒྱལ་བའི་མཚན་ནི་ཀ་ནེ་ཏེ་ནེ་མཚན་ཐོག་སྟེ་ཏེ་ནེ་ཏེ་ཀ་ནེ་ང་སློབ་སྦྱོང་ཏེ་ནེ་ད་ཅི་ཞུ་ཁན་ཙོགས་ས་ཐོས་བསམ་སྒོམ་གསུམ་མི་ཐོག་ནེ་སློབ་སྦྱོང་གང་ཐུབ་ཅི་ཐུབ་པའི་ཅོས་སེ་ཨ་ཟུག་མཛད་ཅོས་པིན་སོང་། སྐྱོད་པ་ཏེའི་ཐོག་ནེ་ངས་ད་ཅི་ཞུ་ཁན་ཙོགས་ས་འཛམ་གླིང་ཡུལ་གྲུ་མང་པོ་ཞིག་ག་ཏེ་ནེ་ང་རང་ཨིན་ན་ཏེ་ནེ་སླེབས་ཏེ་ནོག། ཀ་བོ་ཁྱེར་ཏེ་ན་ནང་པའི་ཆོས་ས་དོ་སྣང་ཅོ་ཁན་མང་པོ་ཞིག་འདུག། སྐྱོད་པ་ས་ན་ཏེ་ཚང་མ་ལ་ང་རང་ངོས་ནེ་དག་ས་ཚུགས་པ་ཏེ་ནེ་ནང་པའི་ཆོས་སི་ངོ་སྤྲོད་ཅོ་ཅེས་དང་ཏེ་བོ་ང་རང་ཏེ་ནེ་ཨིང་ལིཤ་ཙོགས་ད་ཨིང་ལིཤ་ཙ་པིག་རེ་ཤེས་ས་ནོག། ཏེ་བོའི་ཐོག་ནེ་ཨིན་ཇིའི་ཐོག་ནེ་འགྲེལ་བཤད་རྒྱབ་ཅེས་དང་འོ་ད་ཚན་རིག་པ་དང་ཏེ་ཟུག་ཐུག་སེ་ཏེ་བོའི་ཐོག་ལ་བགྲོ་གླེང་ཅོ་ཅེས་དང་ཏེ་ཟུག་ནི་མང་པོ་ཅོས་པིན་སོང་རག། སྐྱོད་པ་ཏེ་བོའི་ཀ་ནེ་ངས་ནང་པའི་ཆོས་སི་ཐོག་ལ་དག་ས་ཚུགས་པ་ཞབས་སྟེགས་ཏེ་ནེ་བན་ཅིག་ཅིག་ནི་འགྲིག་ཅེས་བསྒྲུབས་ཏེ་ཡོད་ས་མ་རག་སོང་རག། སྐྱོད་པ་ས་ན་དེ་རིང་ཏེ་ནེ་ཉེ་ཞ་འོ་ནི་ཨི་ཙོགས་སེ་ཏེ་ནེ་ལ་གཞི་ཞིག་ཀ་བོ་ཁྱེར་ཏེ་ནེ་ཨི་ཙོགས་སེ་ཏེ་ནེ་ཉེ་ཞ་འོ་ནི་ཕྱག་ལས་སོ་མ་ཞིག་ཨི་ཟུག་མཛད་ཅེས་པ་ཏེ་ནེ་ངའི་ཕྱོགས་ནེ་མ་ནེ་རྗེས་སུ་ཡི་རང་དང་ཉེ་ཞ་ཚང་མ་བཀྲ་ཤིས་བདེ་ལེགས་ཐུགས་རྗེ་ཆེ་ཞུ་སོང་རག། སྐྱོད་པ་ས་ན་ད་ང་དང་ནང་པའི་ཆོས་པོ་ཁྱེར་ཏེ་ན་ཏེ་ནེ་ང་དང་ཏེ་བོ་ནོག་གི་ སློབ་སྦྱོང་ཅོས་སེ་ཨ་ཟུག་ཅོ་ཅེས་སོ་ནོག། ཀ་བོ་ཁྱེར་ཏེ་ན་ནང་དེ་རེ་རྒྱལ་ཁབ་མང་པོའི་ནང་ང་ཏང་ད་ཅི་ཞུ་ཁན་ཙོགས་དར་རིན་ཅིག་དང་ཡོད་དེ་ནོག། དེ་དར་ཅེས་པོའང་ད་ཅི་ཞུ་ཁན་ཙོགས་སློབ་སྦྱོང་ཅོས་སེ་ནང་པའི་ཆོས་ལ་བཤད་སྒྲུབ་གཉིས་སུ་དེ་ནོག། སློབ་སྦྱོང་ཅོ་ཅིག་དང་དར་རིན་ཅིག་དང་དེ་ཟུག་ཡོད་དེ་ནོག། ཀ་བོ་ཁྱེར་ཏེ་ན་ནང་པའི་ཆོས་སི་ཐོག་ཚན་རིག་པ་མང་པོས་དེ་ནི་ང་ཏང་སའེན་སི་པ་མང་པོས་དེ་ནི་དེ་ན་སློབ་དོ་སྣང་ཅོ་ཅེས་སང་ནང་པའི་ཆོས་སི་ཐོག་ཨ་ཟུག་ཡོད་དེ་ནོག་ཟེར། དེ་བོ་ཅི་ནོག་ཞུ་ན་ཀ་བོ་ཁྱེར་ཏེ་ན་སེམས་ཁམས་རིག་པ་སའི་ཀོ་ལོ་ཇི་ཞུ་ན་ནང་པའི་དེ་ནི་ང་ཏང་གཞུང་ལུགས་ནས་བཤད་ཁན་ནི་སངས་རྒྱས་སི་ཆོས་སི་ཐོག་ནས་བཤད་ཁན་ནི་སེམས་ཁམས་རིག་པ་ཀ་བོ་ཁྱེར་ཏེ་ན་སའི་ཀོ་ལོ་ཇི་དང་དེ་ན་ཙོགས་ས་ཚན་རིག་པ་ཁོ་རང་ངོས་ནས་བཤད་ཁན་ནི་ཐོག་ནས་བཤད་ཁན་ནི་སའི་ཀོ་ལོ་ཇི་དང་ད་དེ་བོ་ནི་ཐོག་བ་དེ་ནི་ཁོང་ནི་བསྡུར་ཏེ་དེ་བོ་ཀ་ཟུག་ཞིག་དེ་ཐོག་ག་བགྲོ་གླེང་ཅོ་ཅེས་སང་དེ་བོའི་ཐོག་ག་སློབ་སྦྱོང་ཅོ་ཅེས་དོ་སྣང་ཅོ་ཁན་མང་པོ་ཡོད་དེ་ནོག། མ་ཚད་དེ་ནི་ང་རང་ནང་ས་དེ་ནི་སྐུ་མདུན་ས་དེ་ནི་ཚན་རིག་པ་མང་པོ་དེ་སའི་ཀོ་ལོ་ཇི་སེམས་ཁམས་རིག་པ་དང་འབྲེལ་བའི་ཐོག་ནས་སྤེ་ར་བྲིས་ཁན་མང་པོ་ཡོང་འདུག། མ་ཚད་དེ་བོའི་ཐོག་ག་ང་རང་ཡིན་ན་བགྲོ་གླེང་མ་མང་པོ་ཅོས་སེ་དག་ས་ཚགས་པ་ཚན་རིག་པ་མང་པོ་ཤེས་ཁན་དང་དེ་ཟུག་མ་མང་པོ་ཡོད། ནང་ཆོས་སི་དེ་ནི་ང་ཏང་དེ་བོའི་ཐོག་ནས་སའི་ཀོ་ལོ་ཇིའི་ཐོག་ནས་ད་བགྲོ་གླེང་དང་དེ་ཟུག་མང་པོ་ཅོ་ཡོད་སོང་། ཤོད་པ་ས་ན་ང་རང་ཅི་དང་ད་ཨི་ཟུག་ད་ཨ་ཟུག་ཅོ་ཅི་དང་མཉམ་པོ་ནང་པའི་དགེ་སློང་ཅིག་ཆོས་གོས་རྣམ་གསུམ་གོན་ཁན་ནི་དགེ་སློང་ཅིག་ཡིན་ནོག་པ་ཡིན། ཡིན་ན་ང་ཚན་རིག་པ་ཞིག་ཐུག་ག་ཅི་དང་མཉམ་པོ་ངའང་ཚན་རིག་པ་ཞིག་ཙོགས་ཤིག་བན་ཆེ་ཞིག་ཡིན་སོང་། ཚན་རིག་པ་ཀ་བོ་ཁྱེར་ཏེ་ན་ཚན་རིག་པ་དང་མཉམ་པོ་སེམས་ཁམས་རིག་པའི་ཐོག་ལ་བགྲོ་གླེང་ཅོ་ཅེས་དང་སློབ་སྦྱོང་ཅོ་དེ་བོའི་ཐོག་ཨ་ཟུག་ཌིས་ཀ་ཤན་ཅོ་ཅེས་ཧ་བོ་ང་ཏང་ཌིས་ཀ་ཤན་ཅོ་ཅེས་དང་དེ་ཟུག་མང་པོ་ཅོ་དེ་ནི་སའེན་སི་པ་མཉམ་པོ་ཨ་ཟུག་ཅོ་ཡོད་སོང་། ཤོད་པ་ས་ན་དེ་བོའི་ང་རང་སངས་རྒྱས་ཀྱི་བསྟན་པའི་ཞབས་ཕྱི་སྒྲུབ་སྟངས་པོ་ཅིག་ཀ་བོ་ཁྱེར་ཏེ་ན་སངས་རྒྱས་ཀྱི་སི་གསུང་ཁན་ནི་སེམས་ཁམས་རིག་པ་དང་ཚད་མ་དང་དབུ་མ་དང་དེ་བོའི་ཐོག་ནས་ཚན་རིག་པ་མཉམ་པོ་བགྲོ་གླེང་ཅོས་སེ་ཀ་བོ་ཁྱེར་ཏེ་ན་མི་ཨ་ཟུག་ཅོས་སེ་དེ་བོའི་ཐོག་ནས་ཤེས་རྒྱ་ཐོས་རྒྱ་མང་པོ་སྤེལ་ཏེ་ནང་པའི་སངས་རྒྱས་པའི་ཆོས་སི་ཐོག་ག་ཞབས་ཕྱི་ཞུས་དང་དེ་ཟུག་གི་ཐོག་ནས་ངས་གང་ཐུབ་ཅི་ཐུབ་པའི་དེ་ནི་ངས་ཞུན་ཅིག་དང་དེ་ཟུག་ཅོན་ཅིག་དང་ཡོད་སོང་། ཤོད་པ་ས་ན་དག་ས་ཞུ་ཁན་ཙོགས་ས་ད་ཉེ་ཞ་བོ་ནི་དེ་རིང་ཨི་ཀ་འདུ་ཁང་ཨ་ཟུག་གསར་བཞེངས་ཨི་ཟུག་མཛད་དེ་ནོག། ཤོད་པ་ས་ན་མ་འོངས་པ་ནི་ཨི་འདུ་ཁང་བའི་ནང་ཨི་དགོན་པ་བའི་ནང་ང་དེ་ནི་ནང་པའི་ཆོས་སི་ཐོག་ག་སློབ་སྦྱོང་བཏང་ས་ཅིག་དང་ཀ་བོ་ཁྱེར་ཏེ་ན་ནང་པའི་ཆོས་ཚད་མ་དབུ་མ་ཕར་ཕྱིན་འོ་ད་དེ་བོ་ནི་ཐོག་ག་བགྲོ་གླེང་ཅོས་སེ་བསྟི་གནས་ཤིག་དང་བགྲོ་གླེང་ཅོས་སེ་གནས་ས་ཞིག་དང་འོ་ད་ནང་པའི་ཆོས་སི་ཐོག་ག་སློབ་སྦྱོང་ཅོས་སེ་གནས་ས་ཞིག་འགྱུར་དགོས་ཤེས་ཅིག་དང་དེ་ཟུག་པོ་མ་ཁག་ཅན་ནོག། དེ་བོའི་ཐོག་ལ་ཉེ་ཞ་ཚང་མས་མ་ནི་སློབ་སྦྱོང་ཅོ་དགོས་ས་ནོག། ནང་པའི་ཆོས་ས་དེ་བོའི་ཐོག་ལ་བགྲོ་གླེང་ཀ་བོ་ཌིས་ཀ་ཤན་ཅོས་ས་དེ་ཟུག་ཅོ་དགོས་ས་ནོག། ཨི་གནས་པོའང་གསར་བཞེངས་ཅོས་སེ་ཨི་འདུ་ཁང་བའི་ནང་མ་འོངས་པ་ནི་དེ་ཙོགས་སེ་ང་ཏང་ནང་པ་སངས་རྒྱས་པའི་ཆོས་སི་ཐོག་ལ་སློབ་སྦྱོང་ཅོ་ཅེས་སང་ཌིས་ཀ་ཤན་ཅོ་ཅེས་སང་དེ་ཟུག་ཞིག་གི་བསྟི་གནས་ཤིག་འགྱུར་ཅེས་སི་ངས་རེ་བ་ཅོ་སྨོན་ལམ་ཅོ་ཡོད། སྨོན་ལམ་མང་ཆེ་བ་ཡོད་སོང་། སྤྱིར་བཏང་ད་ནང་ང་ཏང་ནང་པ་སངས་རྒྱས་པའི་ཆོས་སི་ནང་དེ་ནི་གསང་སྔགས་རྡོ་རྗེ་ཐེག་པ་ཡོད། དེ་ན་གསང་སྔགས་ཀྱི་ཆོས་སི་ནང་སྐུ་རིམ་ཅོ་ཅེས་དང་དེ་ཟུག་ད་མང་པོ་ཡོད་ཀྱག་སོང་། ཡིན་ན་ང་དེ་ཙོགས་གུན་ནི་དེ་ཙམ་ཅིག་ཐད་ད་མེད་སོང་ན་ཐད་པོ་མེད་སོང་ན་སྐུ་རིམ་ཅོ་ཅེས་དང་ད་དེ་ཟུག་ད་པ་ཚོ་ཅོ་ཅེས་དང་དེ་ཟུག་ཚང་མ་ང་ཅང་དེ་ཙམ་ཐད་པོ་མེད། ཡིན་ན་ནང་པའི་ཆོས་སི་སྙིང་དོན་གཙོ་བོ་ཁ་སྤུ་ཁྱེར་ཏེ་ན་སློབ་སྦྱོང་ཅོས་སེ་ཚད་མ་དབུ་མ་ཕར་ཕྱིན་དེ་བོའི་ཐོག་ག་བརྡར་ཤ་ཅོས་སེ་རིག་པའི་ཐོག་ནས་རྣམ་དཔྱོད་བེད་སྤྱོད་བཏང་སྟེ་ཀླད་པ་བཀོལ་ཏེ་ང་ཏང་དེ་བོའི་ཐོག་ནས་ང་ཏང་ནང་པའི་ཆོས་སྦྱངས་ཏེ་ཤེས་ཏེ་ནང་པའི་ཆོས་སི་ཐོག་ག་དེ་ཟུག་ཅོ་དགོས་ཤེས་ཁག་ཆེན་མོ་མ་ནི་ཁག་ཆེན་མོའི་ནང་ནས་ཆེན་མོ་གྱུར་ཏེ་དེ་བོ་ཁག་ཅན་ཡིན་ནོག་སོང་ན། ཤོད་པ་ས་ན་དེ་ཙོགས་སུ་ཨི་ས་ན་སི་ཀ་སྟིང་མ་མ་འོངས་པ་ནས་ཡོང་ཅེས་སི་དེ་ཙོགས་ཤིག་འགྱུར་ཅེས་སི་དེ་ནི་ངས་སྨོན་ལམ་མང་བརྒྱབ་པ་ཡོད། དེ་ནི་དེ་ཙོགས་ཤིག་ཡོང་ཅེས་སི་ངའི་རེ་བ་མ་ཆེན་མོ་ཡིན་སོང་ར། ཤོད་པ་ས་ན་ང་རང་ཡིན་ན་ད་རུང་ལོ་130་ཙམ་ཅིག་འདུག་ག་ནོག། ཤོད་པ་ས་ན་ཡོང་ཅེས་ཤ་ནས་དེ་ནི་ལོ་ནས་ན་ང་རང་སངས་རྒྱས་ཀྱི་བསྟན་པའི་ཞབས་ཕྱི་གང་ཐུབ་ཅི་ཐུབ་པའི་ད་རུང་སྒྲུབ་པ་ཡོད། དག་ས་ཚུགས་པ་སྒྲུབ་པིན། ད་རུང་ངས་སྒྲུབ་ཅེས་སི་ངའི་སྙིང་རུས་དང་སྤོབས་པ་དང་ངའི་སེམས་ཤུགས་ཡོད་སོང་ར། ཤོད་པ་ས་ན་དེ་བོའང་ད་ཅི་ཞུ་ཁན་ཙོགས་ས་ཚན་རིག་པ་དང་མཉམ་པོ་བགྲོ་གླེང་ཅོས་སེ་སེམས་ཁམས་རིག་པ་དང་འབྲེལ་བའི་ཐོག་ནས་འོ་ད་ནང་པའི་ཆོས་སི་ཐོག་ག་ཨ་ཟུག་ཅོ་ཅེས། འོ་ད་དེ་བོའི་ཐོག་ནས་ངས་ནང་པ་སངས་རྒྱས་པའི་ཆོས་སི་ཐོག་ག་ནང་པ་སངས་རྒྱས་པའི་བསྟན་པའི་ཞབས་ཕྱི་སྒྲུབ་ཅེས་བསྟན་པའི་བྱ་བ་སྒྲུབ་ཅེས་སི་ད་རུང་མ་འོངས་པ་ནས་ངས་ཨ་ཟུག་ཅོ་ཅེས་སི་སྙིང་སྟོབས་དང་སེམས་ཤུགས་དང་སྙིང་རུས་མང་པོ་ཡོད་སོང་། ཤོད་པ་ས་ན་དེ་རིང་ཨི་ཟུག་ཅིག་ཡིན། དེ་ནས་ཚང་མ་ལ་ཐུགས་རྗེ་ཆེ། འཇུ་ལེ་སོང་ར། ད་དོན་དག་ཤིང།